আরে বাইক উপরে গছটা উপড়ি গলা গছটা পড়িলা অথচ টিকে শব্দ হেলানি ଏବେ ଘର କେମିତି ଯିବେ ଏତେ ଅନ୍ଧାରକୁ ଜଙ୍ଗଲ ରାସ୍ତା ଘରେ କିଏ ଅଛନ୍ତି ଟିକେ ଶୁଣିବେ ବାହାରେ ଭୀଷଣ ଝଡି ବର୍ଷା ଲାଗି ରହିଛି କବାଟ ଖୋଲା ଦେଖି ଭିତରକୁ ପଳେଇ ଆସିଛି ମୁଁ ଦୟାକରି ରାତିକ ପାଇଁ ଟିକେ ଆଶ୍ରୟ ଦେଇପାରିବେ କି तमे भय करनी नब मो व्यतीत ए महल रे आ केही भी नहांती ए माया महलरु तू केबे भी बाहरी पारिबुनी एटा ब्रेसलेट नुह तते मु हाथ कड़ी पिंधैली ब्रेसलेट बाहरे पाद रखिले जड़ी पोड़ी पाउस हे जिबो हे भगवान ମୁଁ ତ ଫସିଗଲି